ལ་དྭགས་སི་མི་མང་ཚང་མ་ལ་ཐུགས་རྗེ་ཆེ་བཀའ་དྲིན་ཆེ་ཞུ་ཡིན། ཀོང་རེས་པར་ཊི་ནང་ཡིད་ཆེས་བོར་ཏེ་ཀོང་རེས་པར་ཊི་ཡ་སྲིད་དགུ་སལ་ལ་མཛད། སྲིད་གཉིས་སི་ནང་ང་ཞ་མ་སྐྱོ་མོ་ལུས། ཞག་ཅིག་ཅིག་ག་ང་ཞ་ཁལ་རྩེ་ནང་བོཊ་དགུ་ཡི་ང་ཞ་ཕམས། ཉི་མའི་ནང་ང་ཞ་བོཊ་16་གི་ཕམས་ས་ཆུག། དེ་ལ་མ་འགྱོད་པ་ཧྲན་ཏེ་རག་ཆུག། ཨི་བར་ལ་ཨི་ལེག་ཤན་བོ་མ་ལ་མེད་པད་པིན་ཆུག། ཅིག་ད་ཁོང་ཡུ་ཊི་ཕབས་ང་ཏང་མི་མང་སི་འདོད་དོན་མ་དུས་རྒྱུན་རིང་མོ་ཞིག་དེ་བས་བཞག་སྟེ། གཉིས་པ་ང་ཞ་སེན་ཊར་གི་ནང་པ་ཝར་ནང་མེད་དེ་ནོ་ཀ་རང་པ་ཝར་ནང་མེད་པ་སང་ང་ཞ་མདུན་ལ་ཆེ་ལེནཇ་མ་ཆེན་མོ་པིན་ཆུག། དེ་ཁ་ཐོག་པའི་ཀ་གོ་མ་རང་ལ་དྭགས་རང་སྐྱོང་ཚོགས་པའི་ཨི་ལེག་ཤན་ནང་སེན་ཊྲལ་མི་ནིས་ཊར་བཞི་བཞི་ཡོངས་ཏེ་ལན་གཉིས་གཉིས་ཨི་ལེག་ཤན་ནི་དོ་ར་ནི་ནང་ཨི་ཀ་ཁོང་བི་ཟིཊ་མཛད། སྟིང་མ་རེས་པའི་ཀ་སེན་ཊྲལ་མི་ནིས་ཊར་ཀུན་ཧབ་ཏ་རེ་རེ་ཨི་ཀ་བཞུགས་ས་ཆུག། སོང་པ་དེ་ནང་ང་ཏང་ཀི་རན་རི་ཇི་ཇུ་ཡོད་པིན། ཡུཐ་སར་བི་སེས་སི་པོརཊ་སི་མི་ནིས་ཊར། དེ་ནང་ང་ཏང་ནག་བི་སཱབ་མི་ནོ་རི་ཊི་ཨ་ཕེར་སི་མི་ནིས་ཊར། དེ་ནང་ང་ཏང་རེ་ཌི་སཱབ་ཨེམ་ཨོ་ཨེས་ཧོམ། དེ་ནང་ང་ཏང་ཡང་སུ་ཡོད་པིན། ཨ་ནུ་རག་ཐ་ཀུར། སོང་པ་སེན་ཊྲལ་མི་ནིས་ཊར་བཞི་ཡོངས་ཏེ་སྟིང་མ་རེས་པའི་ཀ་ཧབ་ཏ་ཡོད་ཀྱང་ཏང་ཧེ་ལི་ཀོབ་ཊར་ཡོད་པིན། དུན་ཡ་བར་རི་པེ་ནེ་ཡོད་པིན་ཞུ། ད་ཨིན་ཀ་ན་ཅི་མོལ་འདུག་ཞུ་ན། མི་མང་སི་ནང་མི་མང་སི་སྙིང་ནང་སེམས་སི་ནང་ཏང་ཀོང་རེས་པར་ཊི་ཕིང་ཉན་ཅེས་མེད་ཀྱག། ཅིག་ང་ཞ་རང་ཕྱོགས་དང་ཨེ་ལོ་སོང་། ཨི་བུད་ཀ་ནི་ལོ་གསུམ་བཞི་ཞིག་ནང་ང་ཞ་མི་མང་སི་ནང་མང་པོ་མཇལ་ཅེས་ཤིག་མ་སོང་། ལེ་ཀིན་ཨི་ལེག་ཤན་ནི་དོ་ར་ནི་ནང་ཀ་ཟུག་ག་མི་མང་སི་རུ་ཇཱན་བོ་ང་ཏང་མཐོང་། དེ་བས་ན་སྤེ་ར་གཉིས་མ་ཞིབ་ས་ཆ་ར་བ། ཨི་ཡུ་ཊི་ཀའོ་བི་ཇེ་པི་གོ་བར་མེནཊ་ནི་ཨེན་ཌི་ཨེ་གོ་བར་མེནཊ་ནི་ང་ཏང་ཀ་ཕབས། དེ་ཀ་མི་གུན་ཨིད་མ་ཚིམ་ས་འདུག་བ་ཆུག། འོ་ཚིམ་ས་མ་གོས། ང་ཏང་ཡུ་ཊི་བོ་ཨི་ཟུག་ཞིག་ཡུ་ཊི་རེ་བ་ཅོས་པིན། ཀའོ་མི་མང་སི་འཐུས་མི་གྱུར་ཏེ་གཞུང་བོ་བཙུགས་ཅེས། ང་ཏང་ཀ་བས་པོ་ཅི་བབ་ཟེར་ན་ལེ་ཨབ་སར་གུན་ཧྲུལ་ཀ་ནི་ཡུ་ཊི། ཨེ་སེམ་བི་ལི་ཏང་ཅེས་མེད་ཁན་ཏང་ང་ཞ་པ་ཏ་པིན། ཨ་མིད་ཤཱ་སྐུ་མདུན་ནི་པར་ལི་མེནཊ་ནི་ཕློར་རི་ཀ་ཡུ་ཊི་གཉིས་སི་ནང་སུ་ཆ་ཏེ་ཁོང་མོས་ལ་དྭགས་ལ་ང་ཞེ་ཨེ་སེམ་བི་ལི་ཏང་མེད། དེ་ཀ་འགྱོད་མི་འགྱོད་ཅེས་སི་ཕི་ཡ་ང་ཞེ་ལ་དྭགས་ལ་ལ་དྭགས་སི་རང་སྐྱོང་ཚོགས་པ་མ་ཤུགས་ཅན་ནང་མ་ཨི་ཆེ་བ་སྟ་ཡིན་དེ་ཏེ་ང་ཞེ་རེ་བ་ཅོ་པིན། ཅི་ཟེར་ན་དག་ས་ཀ་ཟུག་ག་ཡུ་ཊི་སེ་ཊ་ཨབ་དེ་ན་ཨབ་སར་ཚང་མ་སང་ཆེན་མོ་ཨེཌ་ཝའི་ཟར་ཨིན་ནོག། ཀའོ་ང་ཏང་པྲིན་སི་པལ་སེ་ཀྲེ་ཊ་རི་ལེ་ཝེལ་ཨབ་སར་ཨིན་ནོག། ང་ཞེ་རེ་བ་ཅོ་པིན་ཡུ་ཊི་གཞུང་བོ་ང་ཏང་རང་སྐྱོང་ཚོགས་པ་སིགས་ཤེ་ཌུལ་ནང་ནན་ཏེ་ཀ་བོ་ཡོག་པྲིན་སི་པལ་སེ་ཀྲེ་ཊ་རི་ཡོང་ཉན་ན་ནོག། སྤེ་འདུག་ག་འདུག། སྤེ་ཆ་ན་ང་ཏང་བོ་རོ་ཊེ་རི་ཊོ་རི་ཡལ་ཀའུན་སིལ་གཟིགས་ན་ཀ་ཏོ་དེ་ནང་པྲིན་སི་པལ་སེ་ཀྲེ་ཊ་རི་ལེ་ཝེལ་ཨོ་ཕི་སར་དེ་ནང་འདུག་ག་ཆུག། སོ་ང་ཞེ་རེ་བ་ཅོ་པིན་གཞུང་བོ་ང་ཏང་མི་མང་སི་འཐུས་མི་ཧྲུལ་ཅེས། དེ་ཡོག་ཨབ་སར་ཁྱོང་ཅེས། ཆ་ཅི་སོང་ཏེ་ན་ཨབ་སར་གུན་ཁྱོངས་ང་ཏང་རང་སྐྱོང་ཚོགས་པའི་ཁ་ཐོག་པའི་ཁ་ཁོང་ཚང་མ་དེ་ཀ་སྤོན་པོ་ཅོ་བཞུགས་ས་ཆུག། ཨི་བོ་ང་ཏང་འདོད་པ་ནང་བཞིན་མ་བབས་ས་པིན། དེ་བོ་མི་མང་སི་ནང་ང་ཞེ་ཁྲོད་བཅུག་སྤིན། ཀ་རུ་ཀ་རུ་ཡི་ཟླ་བོ་རྒྱལ་ལ་སི་ཁྲོད། དེ་རུ་མི་མང་སི་ང་ཞ་མ་ཕྱོགས་སྐོར་རྒྱལ་ལ་ཡོངས། ཀ་རུ་ཡི་ང་ཞ་ཁྲོད་བཅུག་མ་ཡན་ཟླ་བོ། དེ་རུ་ང་ཞ་རྒྱལ་ལ་མ་སོང་། སྤེ་ཆ་ན་ནུབ་ར། ནུབ་རའི་ནང་ང་ཞ་སིཊ་གཉིས་ཀ་ལྔ་ང་ཞ་ཧ་ར་ཡ་སོང་། དེ་ན་ང་ཞ་རང་ཕྱོགས་དང་འཛིན་གྱི་སྤྱི་ཁྱབ་ཚོང་ཐོག་ང་དེ་ན་སླེབས་མ་ཐུབ། མི་མང་སུ་དུ་མི་མཇལ་མ་ཐུབ། གཉིས་པ་ང་ཞ་གོ་སྟོན་མེད་པིན། སི་ནི་ཡར་ལི་ཌར་ཞིག་ནང་གི་ཨ་ཇོ་སེམས་དཔའ་ཙོགས་ཤིག་དེ་ཀ་ང་ཏང་བོར་ཅེས་སི་དེ་ང་ཞ་མ་སོང་པ་སང་དེ་ང་ཞ་ཀ་ན་ཨེ་ལ་ཞུ། དེ་ན་ང་ཞ་འདུག་སེ་སྤེ་ར་ཏང་གོ་ཤོད་ཅུ། དེ་ནི་གསུམ་པའོ་སིགས་ཤེ་ཌུལ་ཀའོ་ང་ཞ་ཅིག་དོ་སྤེ་ར་ཕིང་ཁན་ང་ཞ། དེ་སྟིང་ན་དེ་ནི་ཝེ་ཊ་རན་ལི་ཌར་སྐུ་ནི་དེ་བོ་ཆ་ནམ་སེ་ང་ཏང་སྐུལ་མེག་སྐུལ་ལ་ཟ་སོང་པ་སང་སིགས་ཤེ་ཌུལ་བང་ཇ་ག་མང་པ་མི་གུན་ལ་ད་རུང་རྒྱལ་ཅུ་ས་ཧ་མ་གོ་བ་འདུག་ཅུ། དེ་བས་ཤེས་སེ་ཀ་རུ་མི་གུན་ལ་ཧ་མ་གོ་བ་དེ་རུ་ང་ཞ་བོཊ་མ་ཐོབ་པ་ཅུ། སོང་པ་དེ་བས་ན་ང་ཞ་རང་ཕྱོགས་དང་ཅི་ཅུག་སོང་ཏེ་ནོག། ལེ་ཀིན་ཞུ་ན་ང་ཞ་ཨི་བི་ཀ་ཨིད་ཚིམས་པོ་ཨིན་ན་ཟེར་ན་ང་ཞ་རང་རེ་བ་མང་པོ། ལེ་ཀིན་ཨིད་ཚིམས་པོ་ཨིན། ཨི་ཟུག་ཆེ་ལེནཇ་ཀ་ན་ང་ཞ་པེ་ནེ་མེད་པིན། ཁོང་ལ་པེ་ནེ་ཀ་མི་མེད་ཀྱག། ཧེ་ལི་ཀོབ་ཊར་ཁོང་མ་ནེ་ང་ཏང་བོང་ཧྲུལ་ལ་ཙོགས་པ་ཧྲུལ་ཚར་ཡིན། དེ་ནེ་སེན་ཊྲལ་མི་ནིས་ཊར་བཞི་བཞི་འདུག་ཅེས་པའི་ང་ཞའི་ཕི་ཡ་ཨིན་མ་ཀགས་པོ་ནོག། དེ་ནང་མི་མང་སིས་ཀོང་རེས་པར་ཊི་ཀ་ཡིད་ཆེས་མཛད་ཅེས་པོ་ལ་ཀོང་རེས་པར་ཊི་ཀ་ཀོང་རེས་པར་ཊི་ཡ་ཕྱོགས་སྐོར་མཛད་ཅེས་པོ་ལ་ངའི་ལག་པ་ཅིག་མཛད་ཚང་མ་ཇུ་ཐུགས་རྗེ་ཆེ་བཀའ་དྲིན་ཆེ། ཀ་ལེ་སིཊ་ཁ་ཅིག་ང་ཏང་ལན་གཉིས་གཉིས་གསུམ་གསུམ་ཀོང་རེས་ཡོད་ན་སི་སྟིང་ན་ད་ལྟ་ལོ་ཧ་རན་སོང་། དཔེར་ན་ཁོར་ཟོག་གོ་ནོ་ཡང་ང་ཏང་ལིང་ཤེད་ཀུན་དེ་ཡོད་ཅི་རྒྱུ་མཚན་རིག་ལུས་ཏེ་ནོག་ཁ་ན། ལིང་ཤེད་དེ་ན་ཏོ་ང་ཞའི་འཐུས་མི་བོ་སྔན་མ་འཐུས་མི་བོ་མ་དྲག་པོ་དེ་ཞུ། ཨི་བུད་ཀ་ནི་ལོ་25འི་ནང་ཀའུན་སི་ལར་ཚང་མའི་པར་ཕོར་མེན་སི་གཟིགས་ན་ཁོང་ཙོགས་གོ་ཆོད་མི་མང་ལ་ཞབས་ཏོག་ཞུ་མཁན་རང་འདོད་མེད་མཁན་ས་ན་ཁུར་མཁན་མ་ནི་དེ་རིང་ཚག་པ་ང་ ང་རང་ཨི་ལོ་27ཡ་སང་ད་ཀའུན་སིལ་ཧྲུལ་ཏེ་ཀའུན་སིལ་ཐོབ་ཏེ་སྟིང་ན་ཁོང་ཙོགས་མ་ནེ་ཞབས་ཏོག་ཞུ་ཁན་སོང་མ་ཏོང་། ཁོང་མི་བཞག་པེ་མི་བཞག་ཤེས་པེ་བཞག་སྟེ་ང་ཅག་སོ་མ་ཞིག་ཨབ་སར་ཅིག་རི་ཊ་ཡར་ཅིག་སོང་རི་ཊ་ཡར་མེན་ཊ་ཨབ་སར་པྲི་མེ་ཅུར་རི་ཊ་ཡར་མེན་ཊ་མེད་ཁན་ནི་ཨབ་སར་ཅིག་ང་ཅག་ཕས་པིན། ཁོང་མཐོང་ངོམ་མེད་པ་ཨེགས་པི་རི་ཡན་སི་མེད་པ་སང་ཏེ་བེ་བཞག་སྟེ་ཟིང་ཅིག་ཏེ་ན་ཅུ་ཅོག་སོང་ཅུ། ཡིན་ན་ཨེན་ཊི་ཨིན་ཀམ་བེན་སི་ཕེག་ཊར་མེད་པིན་ཅི་ཟེར་ན་བསོད་ནམས་རྡོ་རྗེ་ལངས་པིན་ན་མི་གྲངས་ཚེ་སྤེ་ར་མེད་པིན་ཞུ། ཁོང་མི་བཞེངས་ཟེར་ར་ཅིག་སོ་མའི་ཕབ་དགོས་པ་སོ་མ་ལ་མཐོང་ངོམ་མེད་པ་སང་སེ་ས་དི་ང་ཏང་ཟླ་བ་པེ་ཤ་པོ་ཐུག་ཀུས་མེད་པ་སང་ཏེ་བེ་ཀ་ན་ཧ་ར་ཤོད་ཡིན་ན་ཟུག་ག་མ་གོ་ཆོད་ནང་གོ་ཆོད་ཡོན་ཏན་ཅན་ནི་ང་ཏང་ཐུག་ཟིན་མེད་པིན། སྐོར་ཟོག་ག་ང་ཞ་མ་ཀོན་ཕི་ཌེནས་ཤིག་མེད་པིན། ང་ཞ་མ་རེ་བ་མང་པོ་མེད་པིན་ཅི་ཟེར་ན་ཡིན་ནོག། མི་མང་གུན་ནང་བན་ཅིག་སུན་ན་ནོག། ཙམ་ཞིག་གོ་ཆོད་ང་ཏང་ཙམ་ཞིག་ཞབས་ཏོག་ཞུ་ཁན་རྒྱལ་ལ་ཡོད་འགྲོ། ལེ་ཀིན་བན་ཅིག་ན་མི་གུན་སུན་ན་ནོག། མི་གུན་རེ་བ་ཅང་ནོག་ཡུག་སྤོ་དགོས་ས་ནོག་བསམ་སྟེ། ཏེ་ན་མི་སྤོ་ཅེས་སྤོའང་ང་ཞ་རང་ཕྱོགས་ན་ཅུ་ཅུག་ཞུ་ན་ཡ་ང་ཞ་ཐོབ་མ་ཐོབ་ཡང་ཀེན་ཌི་ཌེ་ཊ་ཅིག་སོང་ཡོང་མ་འོང་ང་ཞ་མེན་ཌེ་ཊ་གཏོང་ཟེར་ཡིན་ཅིག་དང་ཏེ་བེ་བཞག་སྟེ་ང་ཞ་ཨིན་སྐྱེ་ན་ཅུ་ཅུག་སོང་ཅིག། सर, ये वोट शेयर को आप कुछ एनालाइज किया? अभी हमने वो नहीं किया। अरे, लेकिन जहाँ ज्यादा वोटर ज्यादा है, वो सब हमने, ये लेह का ले लीजिए, 11,000 था, फ्यांग का ले लीजिए, 9,000 वोटर था, ऐसे कंस्टिट्यूएंसीज हमने जीता है। ईगू है, सबके है, सबसे ज्यादा वोटर जहाँ जहाँ है, हमने जीता है। ཀ་ལེ་ཏེ་ན་ང་ཏང་ཨི་ཀོང་རེས་པར་ཊི་ནང་སྐྱོང་སོ་མ་དམ་སྟེ་ནོག་ཏེ་ནི་ང་ཏང་ཁོང་སྐོར་ལ་ཅི་ནི། ངས་ཡུ་བཞིན་ང་པར་ཊི་ནང་པྲེ་སི་ཌེནཊ་ཅོས་སེ་དུག་ཅེས་པོ་ཁོ་རང་འདོད་པ་ཞིག་ཁུ་ཏེ་དུག་ཏེ་ན་ཆོག། ང་རང་ཨི་ལེག་ཤན་ལ་ལངས་ཤེས་མ་ནི་ང་ནང་ཞུས་ཏེ་འདོད་པ་ཅི་ཡིན་ཟེར་ན་ང་ཏང་ལ་དྭགས་སི་ཀ་ཇ་ཝན་སིལ་ཁན་ཁག་པོ་མ་བྱུང་ཁྱོངས་སེ་ཁོང་ང་ཏང་མི་མང་སི་ཀ་ཕབ་སེ་ཁོང་ཁང་ཞུགས་སེ་ཁོང་ལག་ཏུ་ཐམས་ཅད་ལ་ཅེས། ཁོ་ཚོ་པི་ནམ་རྒྱལ་སྐུ་མདུན་ནི་ང་ཞ་ཟ་ཏེ་འདི་ཞུ། ཏེ་ན་ཚོགས་པ་ངེ་ཀ་ཟིན་མ་ནོག། མི་མང་སི་ཀ་ཇ་ཝན་ང་ཏང་ཁག་པོ་མ་བྱུང་ཕབ་ཅེས་ཁོང་ཁང་ཞུགས་ཅེས་ཁོང་ལག་ཏུ་ཐམས་ཅད་ལ་ཅེས། ང་ཏང་མི་རབས་སོ་མ་ཞིག་གི་ཇེ་ནེ་རེ་ཤན་ཤིཕ་ཟེར་ནོག། ཇེ་ནེ་རེ་ཤན་ཤིཕ་ཅོས་སེ་དབུ་སྐྱོང་སོ་མ་རེ་ལྡན་ཏེ་ལ་དྭགས་སི་ཀ་ཕབ་ཅེས། ཡུ་ལ་དྭགས་སི་མི་མང་སི་ཡང་ངེ་ཀ་རེ་བ་ཅང་ནོག། ཡུ་ང་རང་པར་ཊི་ངེ་ཀ་རེ་བ་ཅང་ནོག། ང་ཞ་ཏེ་གུན་ནི་ཁྲོད་ན་ཀ་བའི་ཆུ་ཁྱོང་ཁྱོང་བླ་མ་མཁྱེན། ཆུ་ཐོན་པ་བླ་མ་ཕེབས། ཏེ་གུན་ནི་ཁྲོད་ན་མ་ནི་ཆུ། ང་ཞ་རང་སྐབས་མ་རྒྱལ་ལ་ཐོབ། མི་མང་སི་ཐུགས་རྗེ་བཀའ་དྲིན་ལ་པར་ཊི་ཐུགས་རྗེ་བཀའ་དྲིན་ལ་ད་སོ་མ་ང་ཏང་དབུ་སྐྱོང་ཕིང་ཅེས་སོང་མ་ཁག་ཅན་ནོག། ཀ་ལེ་འདི་སེན་ཊར་རི་སི་ཊི་ཛན་ཤིབ་ཨ་མེན་ཌ་མེན་ཊ་ཨེཀཊ་སོང་ཟ་ནེ་ཡ་ལེ། ཏེ་ཟ་ནེ་ཏེ་བོ་ཁེ་ཏེ་ནང་འདི་རི་ལི་ཇི་ཡས་སེག་ཊར་ཅིག་ཅེ་མ་ཧྲན་ཏེ་ཏེ་བོ་ཡག་པེ་སོགས་ཤིག་སོར་ཡ་ལེ། ཏེ་སྟིང་ནེ་ཙ་པིག་ཞིག་ཀོ་རོ་ན་ཡོང་སེ་སི་ན་ཏེ་ན་རི་ལི་ཇན་པ་ཙ་པིག་ཞིག་ཊར་གེཊ་ཅོས་ཡ་ལེ། ན་ཨ་ཕྱོགས་སེ་པར་ཊི་ལེ། ཏེ་སྟིང་ནེ་ཏེ་ཨི་པུ་ར་ནེ་ཤ་ནལ་པྲོ་ཊེསཊ་ཞིག་མེད་ཏེ་ན་ལེ་ཡོང་ཡ། ཏེ་བོ་ཨིན་ཅང་ཆུ་ཤོད་ནང་ཏུར་ཏུ་གི་ཀོན་ཕི་ཌེནས་པོ་ཀོང་རེས་ཅི་ཡ་ཁྱོང་མ་ཡིན་ཀྱང་། ཏེ་བེ་ན་ངས་ཞུ་ན་ལེ། ཏུར་ཏུ་ན་ད་ང་ཨ་ཀ་རྒྱལ་མ་ཐོབ་ཡ་ལེ། ངས་སི་བེ་ན་ཕ་རག་སོང་ཏེ་ཐོབ་ཅེ་ཏེ་ངས་ཞབས་ཏོག་ཁོབ་ཅེས་སུ་བ་ཏེ་ཁོ་ན་ཅོ། ཏེ་བེ་བཞག་སྟེ་ཉིས་པའོ་ཆུ་ཤོད་དེ་ན་ཁོང་ཀེན་ཌི་ཌེ་ཊ་པོ་ཀ་ཟུག་ཞིག་ཕབས། ཡང་ཚང་མ་ཐུགས་ཁུར་སྐྱོབ་ཏེ་འདུག། མ་ནེ་པེ་ནེ་མང་པོ་ཅང་ཅིག་ད་པར་ཊི་ཁོ་རང་མ་ནེ་པེ་ནེ་མང་པོ་ཁོང་མེན་ཌེ་ཊ་ཁོ་རང་ཕེ་ཁུར་གཏོང་འདུག་ཡ་ལེ། ཉིས་པ་ཁོང་རང་རང་མ་ནེ་དབུ་སྐྱོང་ཆུ་ཤོད་སི་མ་ཤོག་གི་ཀ་ནེ་མི་ཞིག་ཀ་བ་ལུ་མ་ནེ་ཧྲན་ཏེ་པེ་ནེ་སྐྱག་ཟེར་ཏོ་ཆུ། སོང་པ་ང་རང་ཟིན་གྱི་ཏེ་བེ་ཀ་ཧེ་རན་སོང་ཆུ། ལེ་ཀིན་སི་ཡ་སད་ན་ཆ་ནོག་ཆུ། ཀ་ལེ། དག་ས་ང་ཏང་ཀོང་རེས་དང་འདེམས་སྐོའི་ལས་འགུལ་ཧྲུལ་ཙ་ན་ཏེ་ང་ཏང་སིགས་ཤེ་ཌུལ་བོ་གཙོ་མཛད་དེ་གོ་མཛད་དེ་ནོག་ལེ། ད་ཐོ་རས་ལ་དང་ང་ཏང་ཁེ་ན་ཀོང་རེས་སི་ནང་ཏེ་ནེ་ཚང་རྒྱལ་ལ་ཕྲངས་ས་མཛད་དེ་ནོག་ལེ། ཙོ་ན་ཚང་མ་ན་སྐྱོད་པ་ཅིག་གི་ད་ཐོ་རས་ཡོང་ཅེས་ཅན་ནི་ཏུས་སི་ན་ཨི་སིགས་ཤེ་ཌུལ་ལི་ཁོ་ཅོ་ཅེས་སི་ཕི་ཡ་ཏེ་ནེ་དེ་ཞག་ཏེ་ནེ་བི་ཇེ་པི་གཞུང་ཧྲུལ་ལི་ན་ཡོད་ཁན་གུན་ནི་ཏེ་ནེ་ང་ཏང་3 པོའིནཊ་རེ་ཛོ་ལུ་ཤན་བོ་པཱས་ཅོ་མཛད་ས་ལེ། ཏོ་ལོག་སེ་ནན་ཅས་ན་ཡང་སིགས་ཤེ་ཌུལ་བོ་རྒན་ལ་ང་ཏང་ཁེ་ན་ཐོབ་བཅུག་ཅེས་སི་ཕི་ཡ་ཙམ་ཞིག་འབད་བརྩོན་མཛད་ཅན་ཏེ་སྐོར་ལ་ཙ་པིག་ཞིག། ང་ཞེ་མི་མང་ལ་ཅི་ཡིད་ཆེས་ཕུལ། ཏེ་ནང་བཞིན་ལ་སིགས་ཤེ་ཌུལ་ལི་ཀ་རེ་ཛོ་ལུ་ཤན་ཐོབ་ཅེས། སོང་པ་ཏོ་མི་མང་སི་རེ་བའི་ཀ་ང་ཞ་བབ་ཤེན། ཀའུན་སིལ་ལི་ནང་ཁུལ་རེ་ཛོ་ལུ་ཤན་ཐོབ་ཅེས། ཀའུན་སིལ་ལི་ཕི་ལོག་ག་ང་ཏང་ཝེ་ཊ་རན་ལི་ཌརས་ནང་ཨེ་པེགས་བོ་ཌི་ཁོང་ཅི་ང་ཞ་ལས་ཀོ་ཀ་ལེན་ཇུ་ཁོང་ང་ཞ་ཅི་ལས་ཀོ་སྟན་ཏེ་བོ་ང་ཞ་འགྲུལ་ཅེས་ཨིན་ཞུ། ཀ་ས། ད་ང་ཞ་ཨིན་ན་ཨེ་ཇི་ཊེ་ཤན་ཅོ་ཅེས་སྤེ་ར་མ་ནོག་ཅི་ཟེར་ན་མགོ་སོ་མེད་ཁང་ཁང་ཨིན་མི་ར། ཀ་ས། དེ་ཁོང་ན་ཁ་ཏོ་དེ་ནེ་ཝེ་ཊ་རན་ལི་ཌརས་ནང་ཨེ་པེག་སི་བོ་ཌི་ཡ་ཌིས་རེས་པེཀ་ཆ་ནོག། ཁོང་ཁ་ད་ནམ་སྟོན་ན་ཅི་མི་ཟ་འདུག་ཅེས་ཨིན།